ତ ନେକ୍ସଟ ଆମେ ଷ୍ଟାର୍ଟ କର୍ମା କାଣା? ପାଷ୍ଟ କଣ୍ଟିନ୍ୟୁଅସ୍ ବା ପ୍ରୋଗ୍ରେସିଭ ଟେନ୍ସ। ପାଷ୍ଟ ଇଣ୍ଡେଫିନିଟ୍ ତ ଆମେ ପଢ଼ଲା, ତ ଇହାନି ଆମେ ପାଷ୍ଟ କଣ୍ଟିନ୍ୟୁଅସ୍ ପଢ଼ମା, ହେଲା, ଯେନ୍ଟା କି ଅତୀତରେ ତୁମେ କରୁଥିଲ, ହେଲା। ତ ଇତାର ଫର୍ମୁଲା କାଣା ହେସି ଦେଖ। ସବଜେକ୍ଟ ରହେସି, ୱାଜ୍ ଓ ୱେର୍ ୟୁଜ୍ କରସୁଁ। ତ ଯେହେତୁ ପାଷ୍ଟ ହେଲା, ୱାଜ୍ ଓ ଆମେ ୱେର୍ ର ୟୁଜ୍ କର୍ମା। ସବଜେକ୍ଟ ପ୍ଲସ୍ ୱାଜ୍ ଓ ୱେର୍ ର ୟୁଜ୍ ହେବା। ତାପରେ ହେବା ଆମର ଭାର୍ବ ର, ସବଜେକ୍ଟ ରହେଲା, ୱାଜ୍ ୱେର୍ ରହେଲା, ତାପରେ ମେନ୍ ଭାର୍ବ ୟୁଜ୍ କର୍ମା। ମେନ୍ ଭାର୍ବ ର ଆମର ଇନୁ ଫାର୍ଷ୍ଟ ଫର୍ମ ୟୁଜ୍ ହେସି। କାଣା ୟୁଜ୍ ହେସି? First form. ତାପରେ ଲାଗ୍ସି ing ଆଉ ରହେସି ଅବଜେକ୍ଟ। ଠିକ୍ ଅଛେ? ତ ଇନୁ ବଲବ ସେକେଣ୍ଡ ଫର୍ମ କେନ୍ତା ୟୁଜ୍ ହେଲା? ଆମେ କେନ୍ ଫର୍ମ ରେ ing use କରସୁଁ? ସବୁବେଲେ ମନେ ରଖବ, ଭାର୍ବ ର ଫାର୍ଷ୍ଟ ଫର୍ମ ରେ ଏକା ing ଲାଗ୍ସି, ହେଲା। ଇଟ୍ ରେ ଇଟିଂ ହେଲା, ଏଟ୍ ରେ ଏଟିଂ ବଲବ କେଁ? ନାଇଁ ହୁଏ, ଏଟ୍ ଗୁଟେ ଫର୍ମ ହେ। ତ ଭାର୍ବ ର ଫାର୍ଷ୍ଟ ଫର୍ମ ରେ ଏକା ing ଲାଗ୍ସି। ତ ସବଜେକ୍ଟ ରହେସି, ପ୍ରେଜେଣ୍ଟ ଟେନ୍ସ ରେ ଆମର ଇ ଜାଗାରେ କାଣା ୟୁଜ୍ ହଉଥିଲା? କେନ୍ ବି ଭାର୍ବ ର ୟୁଜ୍ ହଉଥିଲା? ଇଟା ବି ଭାର୍ବ ହେଲା, କିନ୍ତୁ ଇ ବି ଭାର୍ବ ଆମେ ପାଷ୍ଟ ଟେନ୍ସ ରେ ୟୁଜ୍ କରସୁଁ, ୱାଜ୍ ଓ ୱେର୍। ତ ପ୍ରେଜେଣ୍ଟ ରେ ଆମେ is, M, ଆର୍ ୟୁଜ୍ କରୁଥିଲା। ପାଷ୍ଟ କଣ୍ଟିନ୍ୟୁଅସ୍ ନିକେ ପଲେଇ ଆଇଲା, ପ୍ରୋଗ୍ରେସିଭ ନିକେ, ତ ୱାଜ୍ ୱେର୍ ର ୟୁଜ୍ କଲା। ଠିକ୍ ଅଛେ? ଭାର୍ବ ର ଫାର୍ଷ୍ଟ ଫର୍ମ ରେ ing ଓ ଅବଜେକ୍ଟ। ଠିକ୍ ଅଛେ? ତ ଆମେ ଇହାନି ତାର ଆଫର୍ମେଟିଭ ସେଣ୍ଟେନ୍ସ। ତ ଆମେ ଫାର୍ଷ୍ଟ ଦେଖମା, ଏକ୍ଜାମ୍ପଲ ନେବାର ଆଗରୁ କେନୁ ୱାଜ୍ ଲାଗ୍ସି, କେନୁ ୱେର୍ ଲାଗ୍ସି, କେନ୍ କେନ୍ ସବଜେକ୍ଟ ରେ ଆମେ ୱାଜ୍ ର ୟୁଜ୍ କରସୁଁ ଆଉ କେନ୍ କେନ୍ ସବଜେକ୍ଟ ରେ ଆମେ ୱେର୍ ର ୟୁଜ୍ କରସୁଁ। ତ ଆଇ ହେଲା, ହି ହେଲା, ସି ହେଲା, ଇଟ୍ ହେଲା, କୌଣସି ନାଁ ହେଲା, ତ ଇନୁ ଆମେ କାହାର ୟୁଜ୍ କରସୁଁ? ୱାଜ୍ ର ୟୁଜ୍ କରସୁଁ। ଠିକ୍ ଅଛେ? I was, he was, she was, it was, Ram was. You ହେଲା, ವಿ ହେଲା ଆଉ ଦେ, ଇ ସବଜେକ୍ଟ ରେ ଆମେ ୟୁଜ୍ କରସୁଁ ୱେର୍ ର। କାହାର? ୱେର୍। ପ୍ଲୁରାଲ, ଇମାନେ କାଣା? ପ୍ଲୁରାଲ ସବଜେକ୍ଟ ର, ହେଲା। You singular ବି ହେସି ଆଉ ପ୍ଲୁରାଲ ବି ହେସି, ଦୁଇଥିରେ ସମାନ ହେସି। ତ ସିଙ୍ଗୁଲାର ହେଲେ ବି ଆମେ you ରେ ୱେର୍ ର ୟୁଜ୍ କରସୁଁ। ଛୁଆମାନେ କାଣା କରସନ୍? You ରେ ଆମେ ଆର୍ ର ଏକା ୟୁଜ୍ କରମୁ ଖାଲି ବଲସନ୍। ତ ପାଷ୍ଟ ଟେନ୍ସ ରେ you singular ହେଲେ ବି ୱେର୍ ର ୟୁଜ୍ ହେସି, ପ୍ଲୁରାଲ ହେଲେ ବି ୱେର୍ ର ଏକା ୟୁଜ୍ ହେସି। ତ you, we, ଦେ ରେ ୱେର୍ ର ୟୁଜ୍ ହେସି। I, he, she, it, Ram, କୌଣସି ନାଁ ହେଲା, କିଛି ହେଲା, you was ର ୟୁଜ୍ ହେସି। ତ ଏତ୍କି ଭଲସେ ମନେ ରହେଲା, ଠିକ୍ ଅଛେ? ତ ଇହାନି ଆମେ ଆଫର୍ମେଟିଭ ସେଣ୍ଟେନ୍ସ ନୁ ଷ୍ଟାର୍ଟ କର୍ମା। ତ ଆମେ ଯେତେବେଲେ ing ବା କଣ୍ଟିନ୍ୟୁଅସ୍ ଟେନ୍ସ କରସୁଁ, ଆମେ କାହାର ଉଚ୍ଚାରଣ କରସୁଁ? ଉ ର ଉଚ୍ଚାରଣ ହେସି। ଦେଖବ, ମୁଁ ଖାଇଲି, ମୁଁ ଗଲି, ଇଟା ମାନେ କାଣା ହଉଥିଲା? ଆମର ପାଷ୍ଟ ଇନଡେଫିନେଟ୍ ହଉଥିଲା। ତ ଆମେ ଯେତେବେଲେ ଉ ର ଉଚ୍ଚାରଣ କର୍ମା, କାଣା ହେବା? ମୁଁ ଖାଉଥିଲି, ହେଲା, ଖାଉଥିଲ ତୁମେ ଅତୀତରେ, ହେଲା, ମୁଁ ଖାଉଥିଲି। ମୁଁ, ଉ ର ଉଚ୍ଚାରଣ ହେବା। ଯେନ୍ଟା ବି ହଉ, ପ୍ରୋଗ୍ରେସିଭ କଣ୍ଟିନ୍ୟୁଅସ୍ ଟେନ୍ସ ହେଲେ ଉ ର ଉଚ୍ଚାରଣ ହେସି, ଏତ୍କି ମନେ ରଖବ। ମୁଁ ଖାଉଥିଲି। ତ ଅତୀତରେ ତୁମେ ଖାଉଥିଲ, ବର୍ତ୍ତମାନରେ ଆଉ ନି ଖାଇବାନି, ହେଲା। ମୁଁ ଖାଉଥିଲି କହୁଛ ତୁମେ, I was eating. ତ ତୁମେ ପହେଲା କାଣା ଖାଉଥିଲ? ମାଛ ଖାଉଥିଲ। ଧର ମାଛ ଖାଉଥିଲ, ଇହାନି ଓ ମାଛ ନାଇଁ ଖାଇବା। ତୁମେ କହୁଛ, ମୁଁ ମାଛ ଖାଉଥିଲି। ତମକୁ ବେଲେ କି ବୁଝିନୁ ଦେମି କେ ମାଛ, କେନ୍କେ ଗାଁ ଯାଇଛ କାର୍ ଘରକେ? ନାଇଁ ନାଇଁ ଗୋ, ମୁଇଁ ଆଉ ନି ଖାଇବାର୍, ମୁଇଁ ଖାଉଥିଲି ବେଲ। ମୁଁ ମାଛ ଖାଉଥିଲି। ର, ମାଛ ଗୁଟେ ନାଇଁ ଲେଖିନ, ଲେଖି ନଉଛେଁ। ତ ତମକୁ ମାଛ୍ ଦେମି ବେଲେ ତୁମେ ବେଲ କି ନାଇଁ ନାଇଁ, ଆଉ ମୁଇଁ ନନଭେଜ୍ ନାଇଁ ଖାଇବାର୍ ନ, ମାଛ ମାଂସ ତ୍ୟାଗ କରିନେଲି ନ ବେଲ। ବେଲେ ମୁଁ ମାଛ ଖାଉଥିଲି, ଇହାନି ଆଉ ନାଇଁ ଖାଇବାର୍ କହୁଛେ। ଖାଉଥିଲି ବେଲେ ଅତୀତରେ ତୁମେ ଖାଉଥିଲ, ଲହ୍ଲା ଥିଲ କି ଲଲେଇ ଖାଉଥିଲ। ମୁଁ ମାଛ ଖାଉଥିଲି, ହେଲା। ତ ଇଟା କାଣା ହେବା? I was eating କାଣା? ଫିସ୍। ତୁମେ ତାର୍ ମାନେ ହେତେବେଲେ ପୁରା ବିଲେଇ ଥିଲ, ମାଛ୍ ଖାଉଥିଲ। ଇହାନି ଆଉ ସବୁ ତ୍ୟାଗ କରିନେଲ, ପରିତ୍ୟାଗ, ବିଲକୁଲ ନାଇଁ ଖାଇବାର୍। ନନଭେଜ୍ ଏକା ପୁରା ତ୍ୟାଗ କରିନେଇଛ। ଠିକ୍ ଅଛି? ମୁଁ ଖାଉଥିଲି, I was eating, ମୁଁ ମାଛ ଖାଉଥିଲି, I was eating fish. ତାର୍ ମାନେ ମାଛ ଖାଉଥିଲ, ଇହାନି ଆଉ ନାଇଁ ଖାଇବାର୍। ଏତ୍କି ବୁଝିହେଲା? ଆଉ ଗୁଟେ ସବଜେକ୍ଟରେ ଆମେ ନେଇଯିମା ରାମ, ରାମ ନୁ। ରାମ ରାମ ଯାଉଥିଲା, ହେଲା, ରାମ ଯାଉଥିଲା। ତ କାଣା ହେବା? Ram was going, Ram was going. Ram ଯାଉଥିଲା, କାଣା ହେବା? Ram was going. Ram was going. ଚାଲ, ଇନୁ ଆମେ ପ୍ଲୁରାଲ ସବଜେକ୍ଟ ଗୁଟେ ନୁ, ହେଲା, ରାମ ଯାଉଥିଲା ତ ହେଲା। ସେମାନେ ଖେଲୁଥିଲେ, ପ୍ଲୁରାଲ ବାଲା ନୁ ଆମେ, ସେମାନେ ଖେଲୁଥିଲେ, ଖେଲୁଥିଲେ। ସେମାନେ କାଣା କରୁଥିଲେ? ଖେଲୁଥିଲେ। ଇହାନି କାଣା ହେଲା? ସେମାନେ ଛୁଆ ଥିଲେ, ଖେଲୁଥିଲେ, ଇହାନି ବୟସ ହେଲାନ, ଖେଲବେ କେଁ? ତେ ଖେଲ, ସେମାନେ ଖେଲୁଥିଲେ କହୁଛ, ସେମାନେ ବଢ଼ିଆ ଖେଳାଳି ମାନେ, ତାକର୍ ଟାଇମରେ, ପାଷ୍ଟରେ, ଅତୀତରେ ବନେ ଖେଲିଛନ୍ ବୋଲଛ, କହୁଛ ଏଇଟା ତାର୍ ମାନେ ଜଣେ କି କୁହାଯାଉଛେ, ମୁଇଁ କହୁଛେଁ ସେମାନେ ଖେଲୁଥିଲେ। ତ କାଣା ଲେଖମା? ଗୁଡ଼ାଦୁ ଅଛନ୍, ସେମାନଙ୍କୁ ଆମେ କହୁଛୁଁ, ସେମାନେ ଖେଲୁଥିଲେ। ଦେ ରେ କାଣା ଲାଗ୍ବା? ୱେର୍ ର ୟୁଜ୍ ହେବା। ଆଉ ୱାଜ୍ ର ୟୁଜ୍ ନାଇଁ ହୁଏ। ପ୍ଲୁରାଲ ସବଜେକ୍ଟ ଗଲା, ତ they were playing. ଆମେ କାଁ ବୋଲମା? They were playing. ସେମାନେ ଖେଲୁଥିଲେ। ଇହାନି ଓକେ ତାକତ ଅଛେ ଯେ ଖେଲବେ। ତ they were playing. ହେଲା, ସେମାନେ ଖେଲୁଥିଲେ, they were playing. ହେଲା, ତ ଆମେ ୱାଜ୍ କେନୁ ଲାଗ୍ବା, ୱେର୍ କେନୁ ଲାଗ୍ବା? ଆମ୍ଭେମାନେ ଗୀତ ଗାଉଥିଲୁ, ଗଉଥିଲ ତାର୍ ମାନେ, ଇହାନି କଣ୍ଠ ଟିକେ ଖରାପ ହେଇଗଲାନ, ବୁଢ଼ୀ ହେଲେ କେନ୍ତା ହେବା? ଅତୀତ ଟିକେ, ଅତୀତରେ ତୁମେ ଗଉଥିଲ, ସେତେବେଲେ ପୁରା ୟଙ୍ଗ ଥିଲ, ଇହାନି ଓଲ୍ଡ ହେଇଗଲନ। ଆମ୍ଭେମାନେ ଗୀତ ଗାଉଥିଲୁ ବୋଲୁଛ, we were singing a song. ହେଲା, ତୁମେ ଗୀତ ଗାଉଥିଲ, ସେଟା କେନ୍ତା ଲେଖମା? ର, ମୁଇଁ ଲେଖିଦେସି, ହେଲା, ମୁଇଁ ଇନୁ ଲେଖି ଦଉଛେ। ତ ଇନୁ କାଣା ଲେଖମା? ଆମ୍ଭେମାନେ ଗୀତ ଗାଉଥିଲୁ। ଆମ୍ଭେମାନେ ଗୀତ ଗାଉଥିଲୁ। ଦେଖୁଛ, ଖାଉଥିଲୁ ହେଇଯାଉଛି, ଗାଉଥିଲୁ। ପ୍ଲୁରାଲ ହେଲା, ଆମ୍ଭେମାନେ କାଣା ହେଲା? We ware. Plural ହେଲା ତ ୱେର୍ ର ୟୁଜ୍ କର୍ମା। ଆମ୍ଭେମାନେ, ମାନେ ଲାଗିଛେ ଦେଖ, ପ୍ଲୁରାଲ। କେନା କି ଚିହ୍ନବ ମାନେ ପ୍ଲୁରାଲ ହେଲେ ବୋଲି? ଆମ୍ଭେମାନେ, ମାନେ ଲାଗିଛେ ବେଲେ କାଣା ହେବା? ପ୍ଲୁରାଲ ହେଲେ, ଜଣେନୁ ଅଧିକ ହେଲେ। ଆମ୍ଭେମାନେ ଗୀତ ଗାଉଥିଲୁ। କେତେବେଲେ ଗୀତ ଗାଉଥିଲ? ସ୍କୁଲ ପଢଲା ବେଲେ ଗ୍ରୁପ ସଙ୍ଗ ଗାଉଥିଲ ସେତେବେଲେ ଠିଆ ଉଠି କରି, ହେଲା। ତ ଆମ୍ଭେମାନେ ଗୀତ ଗାଉଥିଲୁ, ତୁମେ କହୁଛ ଏହାନି ଛୁଆମାନଙ୍କୁ, ତ କାଣା କହବ? We were singing a song. ହେଲା, ଆମ୍ଭେମାନେ ଗୀତ ଗାଉଥିଲୁ। ସ୍କୁଲ କଲେଜରେ ତାର୍ ମାନେ ଗ୍ରୁପ ସଙ୍ଗ ଗେଇଛ ତୁମେମାନେ, ଠିକ୍ ଅଛେ? ତ ଏଇଟା ହେଲା ଜାନଲ, ସିଙ୍ଗୁଲାର ସବଜେକ୍ଟରେ ଆମେ ୱାଜ୍ ର ୟୁଜ୍ କରୁଛୁ, ପ୍ଲୁରାଲ ସବଜେକ୍ଟରେ ଆମେ ୱେର୍ ର ୟୁଜ୍ କରୁଛୁ। ଏତ୍କି ମନେ ରହେଲା। ତ ପ୍ରେଜେଣ୍ଟ ଟେନ୍ସ ନେଇ ଟିକେ ଯିମା। ପ୍ରେଜେଣ୍ଟ କଣ୍ଟିନ୍ୟୁଅସ୍ ପ୍ରୋଗ୍ରେସିଭ ଯେତେବେଲେ ଆମେ ପଢୁଥିଲା, ବି ଭାର୍ବ ହିସାବରେ ଏଇଟା କେନ୍ ଭାର୍ବ? ମାନେ ବି ଭାର୍ବ ଡିଟେଲ୍ସରେ ମୁଇଁ ଗୁଟେ ଭିଡିଓଟେ ବନେଇନେମି ବି ଭାର୍ବର, ଠିକ୍ ଅଛେ? ଇ ମାନେ ୱାଜ୍ ୱେର୍ ବି ବି ଭାର୍ବର ଏକା ପାର୍ଟ ଅନ୍। ତ ବି ଭାର୍ବର ଆମର ପ୍ରେଜେଣ୍ଟ ଟେନ୍ସରେ is, M, ଆର୍ ର ୟୁଜ୍ ହଉଥିଲା, ଯେନ୍ଟା କି ପ୍ରୋଗ୍ରେସିଭ ଟେନ୍ସ ଥିଲା, ଯେନ୍ଟା କି I am going, ହେଲା, he is writing, she is sleeping, ହେଲା। ତ is, M, ଆର୍ ର, you are reading use କରୁଥିଲା ଆମେ ପ୍ରେଜେଣ୍ଟ ଟେନ୍ସରେ। ଇହାନି ଆମର ପାଷ୍ଟ, ଅତୀତର କଥା ଆମେ କହୁଛୁଁ, ଏଥିଲାଗି ୱାଜ୍ ୱେର୍ ର ୟୁଜ୍ କରୁଛୁ, ହେଲା, ୱାଜ୍ ୱେର୍ ର ୟୁଜ୍ ହଉଛି। ତ ଆମ୍ଭେମାନେ ଗୀତ ଗାଉଥିଲୁ, we were singing a song. ଏତ୍କି ମନେ ରହେଲା, ଠିକ୍ ଅଛେ। ନେକ୍ସଟ ଆମେ ଯିମା ଲିଭାମି। ତ ଆମେ ଇହାନି ନେକ୍ସଟ ଯିମା, ଆଫର୍ମେଟିଭ ଆମେ ଭଲସେ ବୁଝଲା, ଇହାନି ଯିମା ଆମେ ନେଗେଟିଭ ସେଣ୍ଟେନ୍ସ ଲେଖି। ତ ଇନୁ ମୁଇଁ ଲେଖବି ନେଗେଟିଭ ସେଣ୍ଟେନ୍ସ। ନେଗେଟିଭ ବେଲେ not ର ୟୁଜ୍ ହେବା, ଠିକ୍ ଅଛେ। ତ ଇତାର ଫର୍ମୁଲା କାଣା ହେସି, ଆମେ ଇନୁ ଟିକେ ମୁଇଁ ଇନୁ ମେଟେଇ ଦେମି, ହେଲା, ଇନୁ ଟିକେ ମେଟେଇ କରି ଇନୁ ଲେଖିଦେମା। ସବଜେକ୍ଟ ପ୍ଲସ୍ ୱାଜ୍ ୱେର୍ ତ ଲାଗ୍ବା, not ର ୟୁଜ୍ ହେବା, ଠିକ୍ ଅଛେ। ତ ଆମେ ଇନୁ not ର ୟୁଜ୍ କର୍ମା। ଭାର୍ବର ଫାର୍ଷ୍ଟ ଫର୍ମରେ ଆଇଏନଜି ଆଉ ଅବଜେକ୍ଟ, ଠିକ୍ ଅଛେ। ତ ସବଜେକ୍ଟ ହେବା, ୱାଜ୍ ୱେର୍ ର ୟୁଜ୍ ହେବା, not. Extra ଆମେ କାଣା ୟୁଜ୍ କରୁଛୁ? Not ର ୟୁଜ୍ କରୁଛୁ। ତ ମୁଁ ଖାଉ ନଥିଲି, ତୁମେ ଖାଉ ନାଇଁ ଥିଲି, କିନ୍ତୁ ଏହାନି ଖେଇ ବସିଲ, ହେଲା। କହୁଛ ତୁମେ, ମୁଁ ଖାଉ ନ ଥିଲି। କହୁଛ କି ମୁଇଁ ନାଇଁ ଖାଉଥି। କାଣା ବୋଲମା ଆମେ ସମ୍ବଲପୁରୀରେ? ମୁଇଁ ନାଇଁ ଖାଉଥି ବୋଲମା। ତ ମୁଁ ଖାଉ ନଥିଲି। I was not eating. I was not eating. ମୁଁ ଖାଉନଥିଲି। ମୁଁ ପନିପରିବା ଖାଉନଥିଲି। ତୁମେ କାଣା ନାଇଁ, ଦେଖ, ତୁମେ ମାଛ ଖାଉଛ, ପନିପରିବା ନାଇଁ ଖାଉଥି। ତ ଡାକ୍ତର ବୋଇଲା କି ଖାଲି ମାଛ ମାଂସ ଖାଇଲେ ନାଇଁ ହୁଏ, ପନିପରିବା ବି, ଗ୍ରୀନ୍ ଭେଜିଟେବୁଲ୍ ବି ଜରୁରୀ ଏ। ତ ଆମେ ଇନୁ ଲେଖମା, ମୁଁ ପନିପରିବା ଖାଉନଥିଲି। ତ କାଣା ହେବା? I was not eating vegetables. କାଣା ଲେଖବ? I was not eating କାଣା? ଭେଜିଟେବୁଲ୍ସ। ପନିପରିବା ତୁମେ ବିଲକୁଲ ନାଇଁ ଖାଉଥି, ମାଛ ମାଂସ ନାଇଁ ହେଲେ ନାଇଁ ରୁଚୁଥି, କିନ୍ତୁ ଗ୍ରୀନ୍ ଭେଜିଟେବୁଲ୍ ନାଇଁ ଖାଇଲେ ବି ଭିଟାମିନ୍ କେନୁ ମିଲବା? ତ ଡକ୍ଟରର ପରାମର୍ଶ ମିଲଲା ବୋଲିକରି ତୁମେ ଇହାନି କାଣା କରୁଛ? ପନିପରିବା ଖାଉଛ। ଖାଉନଥିଲି ଅତୀତରେ, ତାମାନେ ନାଇଁ ଖାଉଥି, ଇହାନି ବର୍ତ୍ତମାନରେ। ଏନି ମୁଇଁ ଇଟା ମଜାକ କରବାର୍ ଲାଗି କହୁଛେଁ, ତାମାନେ କି ଇହାନି ଖାଉଛେଁ, ହେଲେ ଯାଇକି ସେଣ୍ଟେନ୍ସ ହେବା, ହେନ୍ତା ନି। ମୁଇଁ ଇଟା ଫନ୍‌ର ଲାଗି କହି ନଉଛେଁ। ମୁଁ ପନିପରିବା ଖାଉନଥିଲି। I was not eating vegetables. ଠିକ୍ ଅଛେ? ତ ଏତ୍କି ବୁଝିଲା। ଆମେ ଇହାନି ଗୁଟେ ପ୍ଲୁରାଲ ସବଜେକ୍ଟ ନେଇକରି ଦେଖମା। ଏତ୍କି ଲିଭାମି। ତ ଆମେ ଇହାନି ଗୁଟେ ପ୍ଲୁରାଲ ସବଜେକ୍ଟ ନେଇକରି ଲେଖମା। ତୁମେ ପଢ଼ୁ ନ ଥିଲ। ନ ର ମିନ୍ସ ହଉଛେ ନଟ୍ ର ୟୁଜ୍ ଲାଗ୍ବା, ହେଲା। ତ ଇନୁ ଆମେ କାଣା ଲଗାମା? ତୁମେ ବେଲେ ୟୁ ଲାଗ୍ବା। You were not reading, ହେଲା। ତୁମେ ପଢ଼ୁ ନ ଥିଲ। ଦେଖ, you were not reading, not reading. ତ ଇନୁ ତୁମେ ମାନେ ପଢ଼ୁ ନ ଥିଲ। ଦେଖ, ତୁମେ ମାନେ ପଢ଼ୁ ନ ଥିଲ। ଭଲସେ ଦେଖ, ଇନୁ ବହୁତଟେ କନଫ୍ୟୁଜନ ହେସି ଛୁଆମାନକୁ। ତୁମେ ଓ ତୁମେ ମାନେ ଅଲଗା ଅଲଗା ଭାର୍ବ ଲାଗ୍ବା କେଁ ବୋଲି ଭାବସନ୍, କିନ୍ତୁ ତୁମେ ଓ ତୁମେ ମାନେ you change ନି ହୁଏ। ଯେନ୍ତା କି ମୁଁ, ଆମ୍ଭେ ମାନେ, ତ ମୁଁରେ ଆଇ ଲଗଉଥିଲି ତ ୱାଜ୍ ହଉଥିଲା, ଆମ୍ଭେ ମାନେ ଯେତେବେଲେ ୱି ଲଗାଲା ତ ୱେର୍ ହେଲା। ଠିକ୍ ଅଛେ? ଆଇରେ କାଣା ୟୁଜ୍ ହଉଥିଲା? ୱାଜ୍ ର। ତ ଆଇର ପ୍ଲୁରାଲ ଯେତେବେଲେ ୱି ହେଲା, ଆମେ ୱେର୍ ର ୟୁଜ୍ କଲା, ହେଲ୍ପିଂ ଭର୍ବ, ବି ଭର୍ବ। ତ you ର ପ୍ଲୁରାଲ you ଇ ଏକା ଏ। ଇଂଲିଶରେ ଦେଖ, ଓଡ଼ିଆରେ ତୁମେ ବେଲେ ୟୁ, ତୁମେ ମାନେ ବେଲେ ବି ୟୁ ଏ। ତ ଅଧା ଲୋକ୍ your ଲେଖିନେସନ୍, ତ your ନେସି, your ଗୁଟେ କାଣା ଏ? ପ୍ରୋନାଉନ୍, ରିଫ୍ଲେକ୍ସିଭ ପ୍ରୋନାଉନ୍ ଟେ ଏ। ତ ଆମେ ସେତ୍କି ଦୂର ନାଇଁ ଯାଉଁ। ୟୁ ର ତୁମେ ମାନେ ଥିଲେ ବି କାଣା ହେସି? ୟୁ ହେସି। ଆରୁ ହେଲ୍ପିଂ ଭର୍ବ କାଣା ଲାଗ୍ସି? ୱେର୍ ର ଏକା ୟୁଜ୍ ହେସି। ଇନୁ କିଛି ଚେଞ୍ଜ କି ୟୁ ୱାଜ୍ ର, ମାନେ ୟୁ ୱାଜ୍ ନାଇଁ ଲାଗେ। ୟୁ ୱେର୍, ୟୁ ରେ ୱେର୍ ଏକା ଲାଗ୍ସି, ସିଙ୍ଗୁଲାର ରେ ବି ୱେର୍ ଲାଗ୍ସି, ତ ଜଣେ ଯଦି ଥିବା ବେଲେ ବି ୱେର୍ ଲାଗ୍ସି, ଆଉ ପ୍ଲୁରାଲ ସବଜେକ୍ଟ ହେଇଥିବା ବେଲେ ବି ସେନୁ କାଣା ଲାଗ୍ସି? ୱେର୍ ର ୟୁଜ୍ ହେସି। ଠିକ୍ ଅଛେ? ତ you ware. You were not reading. Same ହେଲା। ଦେଖ, ତୁମେ ଆଉ ତୁମେ ମାନେ ର ବି ସେମ୍ ହେଇଗଲା। ତୁମେ ପଢ଼ୁନଥିଲ, you were not reading. ତୁମେ ମାନେ ପଢ଼ୁନଥିଲ, you were not reading. ସମାନ ହେଇଗଲା। କାଁ କରି? ୟୁ ସିଙ୍ଗୁଲାର ରେ ବି ଆଉ ପ୍ଲୁରାଲ ରେ ବି ସେଇ ସମାନଟା ଆମେ ୟୁଜ୍ କରସୁଁ। You ର ପ୍ଲୁରାଲ you ଏକା ହେସି। ତ ଆମେ ହେଲ୍ପିଂ ଭର୍ବ ୱେର୍ ର ଏକା ୟୁଜ୍ କରମୁ। ଠିକ୍ ଅଛେ? ଏତ୍କି ମନେ ରହେଲା, ଇଟା ମନେ ରଖବ। ବହୁତ କନଫ୍ୟୁଜନ ହେସି ଛୁଆମାନକୁ କି ତୁମେ ଆଉ ତୁମେ ମାନରେ ଆମେ କେନ୍ ଭାର୍ବ ର ୟୁଜ୍ କରମୁ। ତ ତୁମେ ରେ ଯେନ୍ ଭାର୍ବ ୟୁଜ୍ କରୁଛ, ତୁମେ ମାନେ ରେ ବି ସେ ଭାର୍ବ ର ୟୁଜ୍ କରବ। You were not reading, you were not reading. ହେଲା? ଏତ୍କି ମନେ ରହେଲା ତ କିଛି କନଫ୍ୟୁଜନ ନାଇଁ ରହବାର କଥା, ଠିକ୍ ଅଛେ? ତ ଇଟା ଆମେ ଲିଭାମି ଇଣ୍ଟରୋଗେଟିଭ କାନି। ନେକ୍ସଟ ଆମେ ପଢ଼ମା ଇଣ୍ଟରୋଗେଟିଭ ସେଣ୍ଟେନ୍ସ। ଏଫର୍ମେଟିଭ ଗଲା, ନେଗେଟିଭ ଗଲା, ଇହାନି ଆମେ ଏମା ଇଣ୍ଟରୋଗେଟିଭ ସେଣ୍ଟେନ୍ସ। ଠିକ୍ ଅଛେ? ତ ମୁଇଁ ଇନୁ ଲେଖୁଛେଁ ଇଣ୍ଟରୋଗେଟିଭ। ତ ଇଣ୍ଟରୋଗେଟିଭ ବେଲେ ଆମେ ପ୍ରଶ୍ନ, ଇଣ୍ଟରୋଗେଟିଭ ଯେତେ ଥର କହିଲି ନା ପୁରା ମୁଣ୍ଡେ ଢୁକି ଯିବାର କଥା, ହେଲା। ଇଣ୍ଟରୋଗେଟିଭ ବେଲେ ପ୍ରଶ୍ନ, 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 କ୍ୱେଶ୍ଚନ ମାର୍କ ରହେବା। ତ ଫାର୍ଷ୍ଟ ଆମେ ତାର ଫର୍ମୁଲା ଲେଖମା, ଠିକ୍ ଅଛେ? ତ ଯେତେବେଲେ ଆମେ ପ୍ରଶ୍ନ ବନାମା, ଆମର ଯେନ୍ ବି ଭାର୍ବ ଅଛନ୍, ୱାଜ୍, ୱେର୍, ସେମାନେ ସବଜେକ୍ଟର ପୂର୍ବରୁ ୟୁଜ୍ ହେବେ। ଯେନ୍ତା ଆମେ ଇନଡେଫିନାଇଟରେ did ର ୟୁଜ୍ ଫାର୍ଷ୍ଟ କରୁଥିଲା, ଆଉ ପ୍ରେଜେଣ୍ଟ ଟେନ୍ସରେ ଆମେ ଯେତେବେଲେ is, M, ଆର୍ ର ୟୁଜ୍ ଫାର୍ଷ୍ଟ କରୁଥିଲା, ହେନ୍ତା ୱାଜ୍ ଆଉ ୱେର୍ ର ୟୁଜ୍ ସବଜେକ୍ଟର ପୂର୍ବରୁ ହେବା। ତ ଫାର୍ଷ୍ଟ ଆମେ ୱାଜ୍ ସ୍ଲାସ୍ ୱେର୍ ପ୍ଲସ୍ କାଣା ହେବା? ସବଜେକ୍ଟ, ଭାର୍ବର ଫାର୍ଷ୍ଟ ଫର୍ମ, ING, object plus question mark। ମନେ ରଖବ ଯେ ଭାର୍ବର ସେକେଣ୍ଡ ଫର୍ମ ଓନ୍ଲି ପାଷ୍ଟ ଇନଡେଫିନାଇଟରେ ଏକା ୟୁଜ୍ ହେସି, ଏଟା ପୁରା ମନେ ରଖବ। ଆଉ କୌଣସି ଜାଗାରେ ଭାର୍ବର ସେକେଣ୍ଡ ଫର୍ମ ୟୁଜ୍ ନାଇଁ ହୁଏ। ଆଉ ଯେତେ ଆମେ ଜାଣା ପଢ଼ମା ଏଥର, ଭାର୍ବର ଫାର୍ଷ୍ଟ ଫର୍ମରେ ପଢ଼ମା, ସେକେଣ୍ଡ ଫର୍ମ ଖାଲି ଓନ୍ଲି ୟୁଜ୍ ହେସି ପାଷ୍ଟ ଇନଡେଫିନାଇଟ। ଠିକ୍ ଅଛେ? ତ ଆମେ ଇନୁ ଗୁଟେ ଗୁଟେ କରି ଏକ୍ଜାମ୍ପଲ୍ ଆମେ ତାର ଦେଖମା। ମୁଁ ଖାଉଥିଲି କି? ଠିକ୍ ଅଛେ? ମୁଁ ଖାଉଥିଲି କି? ମୁଁ ଖାଉଥିଲି କି? ତ ଇଟା କାଣା ହେବା? ମୁଁରେ କେନ୍ ହେ ବି ଭାର୍ବର ୟୁଜ୍ ହେସି? ୱାଜ୍ ର। ମୁଇଁ ଲେଖି ଦେଇଥିଲି ପୁରା, ମନେ ସୋର କର, ୱାଜ୍ ର ୟୁଜ୍ ହେସି। ତ ୱାଜ୍, ପହେଲା ଆମେ କାଣା ଲେଖମା? ୱାଜ୍। ୱାଜ୍ I eating? ଇଟ୍ ରେ ING, was I eating? ହେଲା, was I eating? ମୁଁ ମାଛ ଖାଉଥିଲି କି? ତମକୁ ଜଣେ କହୁଛେ କି ମୁଇଁ କେନୁ ମାଛ ଖାଉଥିଲି ରେ ବୋଲଛ ତୁମେ। ମାଛ ଖାଉଥିଲୁ ବେଲା ବେଲେ, ମୁଇଁ କେନୁ ମାଛ ଖାଉଥିଲି ବୋଲଛ। ମୁଁ ମାଛ ଖାଉଥିଲି କି? ମୁଇଁ କେନ୍ ମାଛ ଖାଏସି କହୁଛ ତୁମେ, ଖାଉଥିଲି। ତ ଇନୁ କାଣା ଲେଖବ? Was I eating fish? Was I eating fish? ଠିକ୍ ଅଛେ? ଇଣ୍ଟରୋଗେଟିଭ ବୁଝି ରହେଲା। ଏହାନି ଆମେ ଅନ୍ୟ ସେର ଗୁଟେ କରୁଁ। ସେ ସେ ନାଚୁଥିଲା କି? ତ ସେରେ ଆମେ ହି ଅର୍ ସି ର ୟୁଜ୍ କର୍ମା। ଯଦି ଆମେ ଗୁଟେ ପୁଲ୍ଲିଙ୍ଗ ନେମା ତ ହି ର ୟୁଜ୍ କର୍ମା, ଆଉ ସ୍ତ୍ରୀଲିଙ୍ଗ ନେମା ବେଲେ ସି ର ୟୁଜ୍ କର୍ମା। ତ ଡ୍ୟାନ୍ସ ହେଲା ବେଲେ ଆମେ ଦୁହି ଭିତରୁ ଦୁହିଟାକେ ବି ୟୁଜ୍ କରି ପାର୍ମା। ସ୍ଲାସ୍ ଦେଇକରି ଆମେ ଲେଖିନେମା ହି ବେଲେ ୱାଜ୍। ହି ଆଉ ସି ରେ ଆମେ କେନ୍ ବି ଭାର୍ବ ୟୁଜ୍ କରସୁଁ? ୱାଜ୍ ର ୟୁଜ୍ କରସୁଁ। ତ ଆମେ ୱାଜ୍ ଫାର୍ଷ୍ଟ ନେମା, was he or she dancing? ହେଲା, ସେମାନେ ଓଡ଼ିଶୀ ନାଚୁଥିଲେ କି? ତମକୁ ଦେଖଲ ଗ୍ରୁପ ଗୁଟେ ଡାନ୍ସର ଗୁଟେ, ସେମାନଙ୍କର ଭାବ ଢଙ୍ଗ ନୁ ଲାଗଲା କି ଇମାନେ ଓଡ଼ିଶୀ ଡାନ୍ସ କରୁଛନ୍ କେଁ ବୋଲିକରି। ତମକୁ ଲାଗଲା କି ଗୁଟେ ଗ୍ରୁପ ଓଡ଼ିଶୀ ଡାନ୍ସ କଲା ବେଲେ ବାହାରି ଆସନ୍, ତୁମେ ଦେଖିଥିବ, ସେମାନଙ୍କର ଗୁଟେ ଅଲଗା ଥିସି ଗଠନ। ତ ତୁମେ ଭାବଲ କି ନାଇଁ, ଇମାନେ ଓଡ଼ିଶୀ ନାଚୁଥିଲେ କେଁ ବୋଇଲେ ଏନ୍ତା ଦେଖା ଯାଉଛନ୍। ତ ଆମେ ପ୍ରଶ୍ନ କରୁଛୁଁ, ସେମାନେ ଓଡ଼ିଶୀ ନାଚୁଥିଲେ କି? ସେମାନେ କାଣା ଲାଗ୍ସି? ଦେ। ଆଉ ଦେ ରେ ଆମେ କାହାର ୟୁଜ୍ କରସୁଁ? ୱେର୍ ର ୟୁଜ୍ କରସୁଁ। ଠିକ୍ ଅଛେ? ତ ଆମେ ଇନୁ ଲଗାମା ୱେର୍ ଦେ। ପହେଲା କାଣା ଲାଗ୍ବା? ଇଣ୍ଟରୋଗେଟିଭ ଯେହେତୁ ହେ, were they dancing Odissi? ଠିକ୍ ଅଛେ? ୱେର୍ ର ୟୁଜ୍ ଆମେ ପହେଲା କର୍ମା, ୱେର୍ ଦେ, ସେମାନେ, were they dancing Odissi? ହେଲା, ସେମାନେ ଓଡ଼ିଶୀ ନାଚୁଥିଲେ କି? Were they dancing Odissi? ତ କେନୁ ୱାଜ୍ ର ୟୁଜ୍ ହଉଛେ, କେନୁ ୱେର୍ ର ୟୁଜ୍ ହଉଛେ, ଇଟା ପୁରା ଭଲ୍ ଭାବରେ ମନେ ରଖବ। ଆଉ ପ୍ରଶ୍ନ କଲା ବେଲେ ଆମେ ସେ ବି ଭାର୍ବ କେ ସବଜେକ୍ଟ ର ପୂର୍ବରୁ ଏକା ଲଗାସୁଁ। ଏତ୍କି ମନେ ରହେଲା? ତ ମୁଇଁ ଇଟା ଲିଭାମି, ଠିକ୍ ଅଛେ? ତ ଆମେ ନେକ୍ସଟ ଆମେ ଯିମା ଇଣ୍ଟେରୋନେଗେଟିଭ ସେଣ୍ଟେନ୍ସ ରେ। ଆଫର୍ମେଟିଭ ଗଲା, ନେଗେଟିଭ ଗଲା, ଇଣ୍ଟେରୋଗେଟିଭ ଗଲା, ଇହାନି ଆମେ ଯିମା ଇଣ୍ଟେରୋନେଗେଟିଭ ସେଣ୍ଟେନ୍ସ ରେ। ଠିକ୍ ଅଛେ? ପାଷ୍ଟ କଣ୍ଟିନ୍ୟୁଅସ୍ ଓ ପ୍ରୋଗ୍ରେସିଭ ର ଆମେ ଇଣ୍ଟେରୋନେଗେଟିଭ ସେଣ୍ଟେନ୍ସ ବୁଝମା। ତ ଇତାର ଫର୍ମୁଲା କାଣା ହେସି? ୱାଜ୍ ୱେର୍ ତ ୟୁଜ୍ ହେବା ପହେଲା, ୱାଜ୍ ସ୍ଲାସ୍ ୱେର୍ ସାଙ୍ଗେ ଆମେ କାଣା ୟୁଜ୍ କର୍ମା? ନଟ୍‌ର ୟୁଜ୍ କର୍ମା। ତାପରେ ରହେବା ଆମର ସବଜେକ୍ଟ, ତାପରେ ରହେବା ଆମର ଭାର୍ବର ଫର୍ଷ୍ଟ ଫର୍ମରେ ing and object question। ଠିକ୍ ଅଛେ? ତ ୱାଜ୍ ୱେର୍ ସାଙ୍ଗେ ଆମେ ନଟ୍‌ର ୟୁଜ୍ କର୍ମା ସାଙ୍ଗେ। ତ ଇନୁ କହେମି କି ମୁଁ ଖାଉ ନଥିଲି କି, ମୁଁ ଖାଉ ନଥିଲି କି? ମୁଇଁ ନାଇଁ ଖାଉଥାଇ କେଁ? ତୁମେ କହୁଛ, କେଭେ ଗୁଟେ କିଛି ନାଇଁ ଖାଇବାର୍, ତୁମର ମା କହୁଛନ୍, ତୁଇ ଇଟା କେଭେ ନାଇଁ ଖାଇବାର୍, ଏନ୍ତା କରୁଛୁ। ହଁ, ମୁଇଁ ନାଇଁ ଖାଉଥାଇ କେଁ? ଖାଉ ତ ଥିଲି, ତୁମେ ଏନ୍ତା କରୁଛ। କହେବାର୍ ତାର୍ ମାନେ, ମୁଇଁ ନାଇଁ ଖାଉଥାଇ କେଁ? ତ ମୁଁ ଖାଉ ନଥିଲି କି? ସବୁବେଲେ ମତେ ଏନ୍ତା କହେସୁ, ଖାଏସି ହୋ ବୋଲଛ। ହେଲେ ମୁଁ ଖାଉ ନଥିଲି କି? ମୁଁ ଖାଉ ନଥିଲି କି? ତ କାଣା ହେବା? ୱାଜ୍, ୱାଜ୍ not, ଏନ୍ତା କରି ଲେଖବ, ଠିକ୍ ଅଛେ? Short form. Wasn't I eating? ମୁଁ ଖାଉ ନଥିଲି କି? Wasn't I eating? ହେଲା, I eating କିଛି ବି ଅବଜେକ୍ଟ। ଆମେ ଏଠାନେ ମାଛ ନଉଛୁ ତ ମାଛ ନେମା। ମୁଁ ମାଛ ଖାଉ ନଥିଲି କି? ମୁଁ ମାଛ ଖାଉ ନଥିଲି କି? ତ ଇନୁ କାଣା ହେବା? Wasn't I eating fish? ଠିକ୍ ଅଛେ? ତ ଯଦି ଏନ୍ତା କହୁଥିମା ଆମେ, ମୁଁ ଖାଉନଥିଲି କି, ମୁଁ ଖେଳୁ ନଥିଲି କି, ତ ଏହାନି ଆମେ କିଛି ଗୁଟେ ନେମା, ଅଲଗାଟେ ନେମା। ରାମ ଖେଳୁ ନଥିଲା କି? ହେଲା, ତ ଇନୁ ଆମେ ୱାଜ୍‌ର ଫେର୍ ୟୁଜ୍ କର୍ମା। ରାମ, third person singular number, wasn't Ram. ଦେଖ, ରାମ, କୌଣସି ନେମ୍ ଯେତେବେଲେ ଲେଖବ, ବାକ୍ୟର ଯେନୁ ବି ଲେଖ, ମଝି ଲେଖ, ଆଗୋ ଲେଖ, ଶେଷେ ଲେଖ, ଯେନୁ ବି ଲେଖ, ତାର ଫାର୍ଷ୍ଟ ଲେଟର, ଗୁଟେ ନାଁଟେ ଲେଖୁଛୁ ଆମେ, ଫାର୍ଷ୍ଟ ଲେଟର ସବୁବେଲେ କାଣା ହେସି? କ୍ୟାପିଟାଲ ଲେଟର ଏକା ରହେସି। ହେଲା, ତ ୱାଜଣ୍ଟ ରାମ କାଣା? ଖେଲବାଟା, ପ୍ଲେଇଂ। ଏଟା ଅବଜେକ୍ଟ ଆମର, ଫିଶ୍ ହେଲା ଆମର ଅବଜେକ୍ଟ, ପ୍ଲେଇଂ ହେଲା ଆମର, ପ୍ଲେଇଂ ଇନୁ ଅବଜେକ୍ଟ ନିନ, ପ୍ଲେଇଂ ଆମର ଏଠି ମେନ୍ ଭାର୍ବ ହେଲା, ଫିଶ୍ ଇନୁ ଅବଜେକ୍ଟ ହେ, ଏଟା ହଉଛି ଆମର ଅବଜେକ୍ଟ। ତ ରାମ କ୍ରିକେଟ ଖେଲୁ ନଥିଲା କି? ଆମେ ଏହାନ ଲେଖମା, ରାମ କ୍ରିକେଟ ଖେଳୁ ନଥିଲା କି? ହେଲା, ତ ଆମେ ଇନୁ ଅବଜେକ୍ଟ ଆମର କାଣା ଏ? କ୍ରିକେଟ। କ୍ରିକେଟ ଆମର କାଣା ଏ? ଅବଜେକ୍ଟ ରହେଲା ଏହାନି। ତ ଆମେ ଇନୁ ଲେଖମା wasn't Ram playing cricket? Question mark. ତ ବୁଝି ହେଲା, କ୍ରିକେଟଟା ଆମର କାଣା ଏ? ଅବଜେକ୍ଟ ଏ। ତ ବୁଝି ହେଲା ଆମେ କେନ୍ତା କରି ଇଣ୍ଟେରୋଗେଟିଭ ସେଣ୍ଟେନ୍ସ ବନଉଛୁ। ତ ଏହାନି ଆମେ କିଛି ଦୁଇଟା, ଗୁଟେ ଯୁଡ଼େ ପ୍ଲୁରାଲ ସବଜେକ୍ଟର ବି ଏକ୍ଜାମ୍ପଲ ନେମା। ଏଟା ଲିଭାମି। ତ ଏହାନି ଆମେ ପ୍ଲୁରାଲ ସବଜେକ୍ଟ ନେମା ଆଉ ତାର ଏକ୍ଜାମ୍ପଲ ଦେଖମା। ତ ଆମେ ଇନୁ ଲେଖୁଛେ ଆମେ ତୁମ୍ଭେମାନେ ବା ତୁମେ, ତୁମ୍ଭେମାନେ ବଜାରକୁ ଯାଉ ନଥିଲ କି? ତୁମ୍ଭେମାନେ ବଜାରକୁ ଯାଉନଥିଲ କି? ତ ଏଇଟା ଆମେ କେନ୍ତା ଲେଖମା? Were not you, you ରହବା, ଯାଉନଥିଲ କି? ଗୋଇଂ କେନ୍‌କେ? ମାର୍କେଟ। ବଜାରକେ ଆମେ କାଁ ବୋଲସୁଁ? Market. Were not you going to market? ଠିକ୍ ଅଛେ। ଆମ୍ଭେମାନେ ପିଜା ଖାଉନଥିଲୁ କି? ଠିକ୍ ଅଛେ, ଆମେ ହେନ୍ତା ନେମା, ଟିକେ ମଡର୍ନ ଫୁଡ୍ ବି ଖାଏମା। ଆମ୍ଭେମାନେ ପିଜା, ଖାଲି ପିଜା ବି ହେଲେ, ପିଜା ଖାଉନଥିଲୁ କି? ପିଜା ଲେଖିପାରବା, ପିଜା, ଛାଡ଼, ତ ଇଂଲିଶରେ ଆମର ଜାନବାର ଅଛେ, ଓଡ଼ିଆରେ ଜାନବାର ନାଇନ। ଆମ୍ଭେମାନେ କାଣା ହେବା? We. ତ ଆମେ ଇନୁ ୱେର୍ ଲେଖମା, ୱେର୍ not we. ଖାଇବାଟା କାଣା ବୋଲମା? ୱେର୍ not we eating. ଖାଇବା, ଇଟିଂ ପିଜ୍ଜା। ଆମ୍ଭେମାନେ ପିଜ୍ଜା ଖାଉନଥିଲୁ କି? ହେଲା, ତ ଇହାନି ଛୁଆମାନେ ଯେତେବେଲେ ଭବିଷ୍ୟତରେ ପଲେଇ ଯିବେ, ଧର ମୁଇଁ ଭବିଷ୍ୟତରେ ପଲେଇ ଗଲି, ତ ମୁଇଁ କହେମି ଛୁଆମାନଙ୍କୁ, ଆମେ କାଣା ପିଜ୍ଜା ନାଇଁ ଖେଇ, ନାଇଁ ଖଉତେଇ? ତ ଏନ୍ତା କହେମି। ସେମାନେ ଯେତେବେଲେ ତାକର୍ ହିସାବରେ କଥା କହେବେ, ତ ଏନ୍ତା ତ ଜଣେ କହେବାନି। ତ ସେଇଟା ହଉଛି, ଆମେମାନେ ପିଜ୍ଜା ଖାଉନଥିଲୁ କି? କାଣା ଆମେ ନାଇଁ ଖେଇ? ହେଟା ତାର ମାନେ। ତ were not we eating pizza? ଠିକ୍ ଅଛେ। ତ ଆମେ ପ୍ଲୁରାଲ ସବଜେକ୍ଟ ବି ଜାନଲା, ସିଙ୍ଗୁଲାର ବି ଜାନଲା, କେନୁ ୱାଜ୍ ଲାଗବା, କେନୁ ୱେର୍ ଲାଗବା, ସବୁ ଜାନଲା। ତ ଆମର ଇନୁ କମ୍ପ୍ଲିଟ ହଉଛି ଆମର ପାଷ୍ଟ କଣ୍ଟିନ୍ୟୁଅସ୍ ବା ପ୍ରୋଗ୍ରେସିଭ ଟେନ୍ସ। ନେକ୍ସଟ ଆମେ ଯିମା ପାଷ୍ଟ ପରଫେକ୍ଟ ନିକି, ଠିକ୍ ଅଛେ। ତ ପାଷ୍ଟ ଟେନ୍ସର ବା ପାଷ୍ଟ କଣ୍ଟିନ୍ୟୁଅସ୍ ଟେନ୍ସର ମୋଷ୍ଟ ଇମ୍ପୋର୍ଟାଣ୍ଟ ଜିନିଷ ଗୁଟେ ଅଛେ, ଯେନ୍ଟା ମୁଇଁ ଇନୁ ବତେଇ ଦେବାର୍ ଲାଗି ଚାହୁଁଛେ। ପାଷ୍ଟ କଣ୍ଟିନ୍ୟୁଅସ୍ ଟେନ୍ସରେ ପାଷ୍ଟ ଟାଇମ୍ ଏକ୍ସପ୍ରେସିଂ ୱାର୍ଡ ମାନଙ୍କର ବି ବ୍ୟବହାର କରାଯାଏସି, ଯେନ୍ତା କି when, then, that time, those days, before, after, etcetera. ଏନ୍ତା ଜିନିଷ ମାନେ ବି ୟୁଜ୍ ହେସି। ଯେନ୍ତା କି ଯେତେବେଲେ ମୁଁ ଦେଖିଲି, ଦେଖ, ମୁଁ ଦେଖିଲି ପାଷ୍ଟ ଇନଡେଫିନାଇଟ ୟୁଜ୍ ହଉଛି। ଏଇଟା କାଣା? ପାଷ୍ଟ ଇନଡେଫିନାଇଟ। ମୁଁ ଦେଖିଲି, ଏଇଟା ହଉଛି ପାଷ୍ଟ ଇନଡେଫିନାଇଟ। ଓ ଏଇଟା ହଉଛି ପାଷ୍ଟ କଣ୍ଟିନ୍ୟୁଅସ୍ ଟେନ୍ସ, ହେଲା। ସେ ଖାଉଥିଲା ଯେତେବେଲେ, ବେଲେ କାଣା? When. ନୁ ଆମେ କାଣା ଲେଖମା ଏଇଟା କି when I saw, see, saw, seen। ତ ଆମେ ପାଷ୍ଟ ଇନଡେଫିନାଇଟ ର ଭାର୍ବର ସେକେଣ୍ଡ ଫର୍ମ ୟୁଜ୍ କରସୁଁ। ତ ଯେତେବେଲେ ମୁଁ ଦେଖିଲି, ବେଲେ ମୁଁ ଦେଖିଲି କାଣା ହେବା? I saw. When I saw, ସେ ଖାଉଥିଲା, he was eating. ଯେତେବେଲେ ମୁଁ ଦେଖିଲି ସେ ଖାଉଥିଲା। When I saw, he was eating. ଯେତେବେଲେ ସେ ଘରକୁ ଗଲେ, ଘରକୁ ଗଲେ, ଏଇଟା ବି ଦେଖ କାଣା ହଉଛି ଆମର, ପାଷ୍ଟ ଇନଡେଫିନାଇଟ ରେ ଅଛି, ଘରକୁ ଗଲେ। ରାମ ପଢୁଥିଲା, ପାଷ୍ଟ କଣ୍ଟିନ୍ୟୁଅସ୍ ଟେନ୍ସ ର ୟୁଜ୍ ଅଛି, ହେଲା। ଯେତେବେଲେ ବେଲେ when he went to home, went to home. Ram ପଢୁଥିଲା, Ram was reading. ଠିକ୍ ଅଛେ, Ram was reading. ତ ଏନ୍ତା ଏକ୍ଜାମ୍ପଲ୍ ମାନେ ଆଉ ବହୁତଟେ ବି ଅଛେ, ଇଟା ଜାନବାର ଜରୁରୀ ହେ। ତ ପାଷ୍ଟ କଣ୍ଟିନ୍ୟୁଅସ୍ ଟେନ୍ସ ରେ ଆମେ କାଣା କରସୁଁ ନା, ଟାଇମ୍ ଏକ୍ସପ୍ରେସିଂ ୱାର୍ଡ ମାନଙ୍କର ବି ୟୁଜ୍ ହେସି, ଯେନ୍ତି କି ଇନଡେଫିନାଇଟ ଆଉ କଣ୍ଟିନ୍ୟୁଅସ୍ ର ମିକ୍ସିଂ ହେଇଥିସି। ଖାଲି ଟାଇମ୍ ଏକ୍ସପ୍ରେସିଂ ୱାର୍ଡ ମାନେ when, those days, that time, before, after, then, ଇ ସବୁ ୱାର୍ଡ ମାନଙ୍କର ୟୁଜ୍ ହେସି। ତ ଏତ୍କି ଇଟା ଭଲସେ ନୋଟ୍ କରିଦେବ, ଠିକ୍ ଅଛେ।